ሓይሳም ወሓይሳት ምተቅብለት ተለቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርእ እግልኩም ስሌማን መሐመድ ሰዕድ አነ። ከአዜ እበ ዐበይ አርእሱ እግል አንብት። ዮም እበ ገአ ፍሑሳት ለበራቶሪ 22 መዋጥን ቫይረስ ኮሮና ጸንሐ ዲቦም። እት ምዴርየት ዐዲ ቀየሕ መሕገዝ መደርሲን ሐል ክም ረክበ አትሸርሐ። መሕበር ወጠን ሸባብ ወደረሰ ኤሪትርያ ናይ ሰር ሰነት ጌማም ወራታት ወዳ። ኢራን አሜሪካ እግል እትፋቅ ነወዊ እት ብቆት ከሬ ህሌት እንዴ ትቤ አትዐገበት። ርኢስ ፈረንሳ እት ሰለስ ደውለት ምውዳቅ ጸሓይ አፍሪቃ ዝያረት ወደ ሀላ። ርኢሰት ሐዳስ ህንድ እት ዮም 25 ጁላይ ቀሰም ሜርሔት ከሬት። መርሐበ ብኩም እብ ድግማን ተፋሲል አክባር። ዮም እት መራክዝ መርመራ እበ ገአ ናይ ላቦራቶሪ መርመራታት 22 መዋጥን ቫይረስ ኮሮና ክምሰል ረክበዮም ተአከዳ። መሳክቦም ህዬ ሰለስ ካምፕ ፖሎ፣ ሰለስ ከርስ መዲነት፣ ክልኦት አክርያ፣ ክልኦት ዐዲ አቤቶ፣ ክልኦት ባርጅማ፣ ክልኦት ጸሮና፣ ክልኦት ዐዲ ቀየሕ፣ ከምሰልሁመ ኦሮሮት ምን ትራቮሎ፣ ዕዳጋ ሐሙስ ወወኪ ድባ፣ ገጀረት፣ አበሻውል ወከረንቶም። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለአረክበዮም መዋጥኒን አስክ እላ ዮመቴ 9966 ባጽሕ ሀላ። 9766 ምን እሎም እንዳ ሐየው ለአትሳርሐው፣ 103 ለትወፈው፣ 77 ህዬ አስክ እላ እት እስብዳልያት መራዐየት ገብእ እግሎም ህሌት። ወዛረት ዓፍየት 26 ጁላይ 2022። እት ምዴርየት ደቀምሐሬ ለዐላ ሕዲና መደርሲን ሕሉል ምን ረክባ፣ ሙደርሲን ሐዳይስ እብ መትሰባል ሰበት ሸቀው፣ እብ እት ሰነት ድራሰት 2021 2022 ካድም ሰኒ ክምሰል ሰርገላ እት ዮም 23 ጁላይ እተ ገአ ጌማም ትሸርሐ። እተ ጌማም እት አወላይት ደረጀት 94.2 ምእተይት፣ እት መአንብተይት ደረጀት 81 ምእተይት፣ እት ካልአይት ደረጀት ህዬ 78 ምእተይት ደረሳ ከም ነጅሐው ተሐበራ። እት ምዴርየት ደቀምሐሬ ለሀለያ ክልኤ መድረሰት ካልአይት ደረጀት ምስላ ሀላ ብዝሐ ደረሳ ካፍየት ሰበት ኢገአት፣ እት ኮርባርያ ወአግራዕ ለልትረከባ ናይ ምግባይ ደረጀት መዳርስ እት ካልአይት ደረጀት እግል ልትዐደያ ፊና ትቀደማ። መስኡል ውሕደት ከዳማት እጅትማዕየት አሰይድ ዐንዶም ዘሚካኤል እተ አስመዐያ ከሊመት፣ እት ወጠንያይ እምተሓን 12 ፈስል እብ ደረጀት አቅሊም ለትሰጀላ ዐውቴ ለለአትናይት ክምቱ እት ሸሬሕ፣ ሖሽ ለአለቡ መዳርስ እግል ልትሸቄ እሉ፣ ክምሰልሁመ ማይ ሲቶ መትሐሳር እግል ልትሀየቡ ትፋና። መስኡል ፈሬዕ ውዛረት ተዕሊም አቅሊም ገብለት አሰይድ ሀብተዝጊ ክዳኔ እብ ተረቱ፣ ሕኩመት በቃዐት ተዕሊም እግል ተአክድ መትሐሳር ዐቢ እንዴ ሀበቱ ትከድም እሉ ክምሰል ህሌት ሸርሐ። እት ክሉ መዳርስ ለሀለው ደረሳ እብ ምራዶም እግል ድዕፍ ለለርኡ ደረሳ እግል ልስደው ተሐሰባ። እት ምዴርየት ደቀምሐሬ 21 ረውደት ወ33 ምን መአንብተይት እስክ ካልአይት ደረጀት መዳርስ ሀላ። መሕበር ወጠን ሸባብ ወደረሳ ኤሪትርያ ናይ ሰር ሰነት ወራታት እት አስመራ ጌመማ። ተፋሲሉ ምን ሓምድ አቡበከር ታብዑ። መሕበር ወጠን ሸባባት ወደረሰ ኤሪትርያ እተ ተልያ ስስ ወርሕ ናይ 2022፣ እተ ፈረዐት መዳርስ ካልኣይ ደረጀት ለገብእ በራምጅ አትፋዝዖት አውለውየት እንደ ተህየበዩ እግል ልሸቀሉ ክምቱ፣ እት ዮም 24 ጁላይ እት አስመረ ተጋ ጌማም እቱ ሸርሐ። እተ ትቀደመ ታሪር እግል አንፋር መሕበር ወሸባባት ሸቃለ ለተህየበ ተእሂል እዳረት ወማርሒት፣ አደቀቦት አንድየት፣ ጅግረ ዕልም ታሪክ ቡየ እት ኩለ አቃሊም፣ ክምሰሌሁመ እግል ሸባባት ሸቃለ ወደረሰ ሙአሰሳት ተዕሊም ውቁል ለተህየበ ተእሂል ወበራምጅ አሆታይ ፍገሪት ክምሰል ዐለት እሉ ተሐበረ። እምበር እሊመ እተ ጌማም ዓዳት ቅራአት እት ደረሰ እግል ትስበቅ፣ መትነዛም ሸባባት ሸቃለ እግል አደቀቦት እት ኩሉ አቃሊም በራምጅ ርቱብ እግል ልሰርገል፣ እት መዳርስ ወኩልያት ለገብእ በራምጅ አትፋዝዖት እግል ልደቀብ፣ አትመቃርሖት አጅሂዘት ሕኩመት ወጀብሀት እት መስአለት ሸባባት ክምሰሌሁመ ልጃን ፈተሽ ሸባባት እግል ልተረድ እብ መትሰባል እግል ልትቀደም እሉ፣ ምስል ናይ ካርጅ ተጀሙዓት ሸባባት ለህሌት ዐላቀት እግል ትተረድ ወተእሲር መሕበር እግል ልዕቤ፣ ጠወሮት መራክዝ ፍጥር ወሰናዐት ህዬ መሻርዕ ምህም እግል ልትጠወር እት መፋሀመት በጽሐ። ርኢስ መሕበር ወጠን ሸባባት ወደረሰ ኤሪትርያ ሰይድ ሳልሕ አሕመድዲን እት ካቲመ ናይለ ጌማም እት አስመዐያ ከሊመት፣ መሕበር እት አወላይ ሰር ሰነት እት ፈዛዐት ስያሰት ወአደቀቦት በቃዐት ሸባባት ወመዓወነት ሰብ ሽርከት ለአርአው ዶር እት ለሐምድ፣ መሕበር እተ መርበይ ዐቦት ላቱ መዳርስ እግል ሊደዩ ስቱት ለሀለ በራምጅ አትፋዝዖት ወመትነዛም እግል ልትዐወት መዓወነቶም እግል ለአዚዶ ፋና። ነሐምደካ ሓምድ አቡበከር። እት ምዴርየት ግንዳዕ ስካን እዳራት ደዋይሕ መትከል አቤት፣ ደማስ፣ ሸባሕ ወዐዲ ሾማ ቀዱሙ ለዐለው ጠለብ ስታት ተክጢጥ መትከል አቤት ወደማስ እንዴ ተመ እግል ፈዓልያት ዱሉይ ሀላ። እተ መናሰበት ሰለሞት ናይለ ካርተት እት ውዛረት ብናእ ሙዲር ቅስም ተጥዊር መዳይን ኢንጂነር ዛይድ ገብረኪዳን እተ አስመዐያ ከሊመት፣ ምነ ተክጢጥ ለገአ እሉ እብ ዓመት ሐድ 260 ሄክታር እት እዳራት ደዋዬሕ መትከል አቤት፣ 153 ሄክታር እት እዳረት ደዋዬሕ ደማስ ሀዬ፣ 49 ሄክታር እንዴ ተማ እግል ሽቁል ዱሉይ ክምሰል ሀላ ሐበራ። ሀደፍ ናይላ ተክጢጥ ፍንጡር ለዐለ ዐዶታት ወቀወሺ እግል ከምከሞት አርደት እንዴ አጥፋሕከ፣ ደማን ለቡ ክዳማት እጅትማዕየት ወጀዶት ክምቱ ለሸርሐ ኢንጂነር ዛይድ፣ ለትሰርገላ ወራታት ተክጢጥ እግል መምሬሕ ውዛረት እርድ፣ ማይ ወድዋር አሳስ ለወዳ ክምቱ አፍሀመ። ለእግል ሽቁል ዱሉይ ለሀላ ወራታት ተክጢጥ፣ እግል አብያት ሰከን፣ ሙአሰሳት ሃይበት ከደማት፣ አካናት ዕባደት ወብዕድ ለከድም ክምቱ፣ ወእትሊ ወክድ እሊ ለቅጣዕ አራዲ መትካፋል ክምሰል ሀላ ለሐበራ መስኡል ዐማር ብናእ ኢንጂነር መሓሪ ጸሎቴ እብ ተረቱ፣ ስታት ተክጢጥ እዳራት ደዋዬሕ ሸባሕ ወዐድ ሹመ እት ወቅት ቅሩብ እግል ልዳሌ ክምቱ አከዳ። ኤሪትርይን ስካን ዱበይ ወቅብለት እማራት ወእት ሙዴርያት አቁርደት ለልትረከቦ እብ ዐማር ጀራዲን እግል በርናምጅ መዳፈዓት ሰዳይት ዓኢላት ግዱዓም ሐድ 260 አልፍ ደርህም ወ16 አልፍ ነቅፋ ትበረዐው። እብ አሳስለ በጽሐተና ሐብሬ፣ ኤሪትርይን ስካን ዱበይ ወቅብለት እማራት 259,865 ደርህም እግል በርናምጅ መዳፈዓት ልትበርዖ እት ህለው፣ መሕበር መፍርየት ሐመሊ ወፈዋኪህ ምዴርየት አቁርደት ህዬ 16 አልፍ ነቅፋ ሰዳይት እግል ዓኢላት ግዱዓት ትበረዐው። ርኢስ መሕበር መፍርየት ሐመሊ ወፈዋኪህ ምዴርየት አቁርደት አሰይድ ዳዊት ክዳኔ እተ ሀበየ ሐብሬ፣ ለእግል 32 ዓኢላት ለአተሀየበት ሰደይት አተላላይ ናይላ እት ለትፈናተ አውካድ እብ መሕበር ልትነሰአ ለዐላ ሕድ ለአሸቢህ መባደራት ክምቱ ሸርሐ። ርኢስ መሕበር መፍርየት ሐመሊ ወፈዋኪህ አቅሊም ጋሽ በርካ ዳውድ ሓጅ መሕሙድ እብ ተረቱ፣ እት ለትፈናተ አድዋራት እት መሕበር እንዴ ትከምከመው፣ እት ዐማር ጀራዲን ለአትፈረረው ሐረስቶት፣ እት ድዋራቶም እግል ለልትረከቦ ግዱዓም ጁሃት ሰዳይት ክምሰል ክፋል አምዕላይ ወራቶም እንዴ ሐስበዉ እግል ለአተላልዉ አትፋቀዳ። መሕበር መፍርየት ሐመሊ ወፈዋኪህ ምዴርየት አቁርደት እብ መናሰበት 20 ጁን ማ 20 አልፍ ነቅፋ እግል ዓኢላት ሹሀዳ ብሮዕ ክምሰል ዐለ ልትዘከር። አንፋር ሰፋረት ደውለት ኤሪትርያ እት ጀርመን፣ እት ዮም 23 ጁላይ እግል አንፋር ጃልየት ኤሪትርይን ስካን ቪዮና አውስትርያ ሰሚናር ወደው። እተ ሰሚናር እብ ክሱስ ሓድር ተየልል ወጠን ወተጠውራት መንጠቀት፣ ክምሰልሁመ ሄራር በራምጅ ዐማር ወዶር መዋጥኒን እባ ከስስ ሸሬሕ ልትቀደም እት ሀላ፣ አደቀቦት ወሕደት ወጠን አሳስ መሃም መርሐለት ክምቱ ተሐበራ። ክዳማት ቁንስልየት እባ ክስስ ህዬ ለትትሀየብ ክዳማት እብ ሻፍግ እግል ልግባእ፣ እብ ጀሀት መዋጥኒን ወሰፋረት እግል ልግባእ ለአቡ ተፋሲል ሐብሬ ተሀየባ። እብ ጀሀት ብዕደት አንፋር ሰፋረት እት ዮም 24 ጁላይ ምስል አንፋር መሕበር ኤሪትርይን ወውላድ አውስትራልያ እተ ወደው ህድግ፣ ልትሰርገል ለሀላ ወራታት እንዴ ትጌመመ ናይ ምስተቅበል በራምጅ እቱ ሀድገው። ሐሻም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐበ ብኩም እግል ድግማን። ሲያሰት አሜሪካ እግል ፈዓልየት እትፋቅ በራምጅ ነወዊ እት ብቆት ከሬ ከምሰል ህሌት፣ ሕኩመት ኤራን እብ ድግማን አተዕገበት። አሜሪካ እት ኤራን ትወድዩ ለህሌት ጻብኢት እብ ዓመት እብ በይና ለትቀርሩ መነዕ ህዬ እብ ፍንቱይ፣ እት ፍንጌ ክልኢተን ለድወል ለሀላ ክላፍ ዝያድ ለአክዩ ክምሰል ሀላ ውዛረት ካርጅየት ኤራን ሸርሐት። እዳረት አሜሪካ እት ኤራን ትተበዐ ለህሌት ሲያሰት ኢትቀየረታ ምን ገብእ፣ ፈዓልየት ናይላ እት ሰነት 2015 ለትበጽሐት እትፋቅየት ነወዊ እግል አድመኖታ ለገብእ ጅህድ ዲብሎማሲ እግል ልትዐወት ክምሰል ኢቀድር ለውዛረት እብ ተውሳክ ሐበረት። እት ሰነት 2018 ምነ እትፋቅየት ለአፈግረት አሜሪካ፣ እት ረአስ ኤራን እብ ትሉሉይ መኔዕ ክምሰል ቀረረት፣ ኤራንመ ረድ ፍዕል ትነሲእ ክምሰል ጸንሐት ትሸርሐ። ኤራን ለድዳ ትቀረራ መኔዕ እንዴ ኢልትረፋዕ፣ እት እትፋቅ ክምሰል ኢትፈርም እቱ ትሸርሕ ጸንሐት። ረኢስ ፈረንሳ ኢማኑዌል ማክሮን፣ ዕላቃት ዐዱ ምስል ድወል ምውዳቅ ጸሓይ አፍሪቃ እግል ትስኔ ለአመመት ዝያረት፣ ምን ዮም 25 እስክ 27 ጁላይ እት ካሜሮን፣ ቤኒን ወጊኒ ቢሳው ወደ ሀላ። እትላ እብ ካሜሮን ለአንበተያ ዝያረቱ፣ ረኢስ ማክሮን እት ተሐውን ትመጽእ ለሀሌት ዕላቀት ዐዱ ወለድወል እት መጃላት እቅትሳድ ወትጃረት እግል አትሐሶሰዮት ለአመመ ህድግ ክምሰል ወዴ ትሸርሐ። እት ሐንቴ እስትዕማር ፈረንሳ ለዐለት ካሜሮን፣ ሸሪካት ፈረንሳ ዝያድ 4 ምእተይት ምን እቅትሳዳ መልካ ክምሰል ዐለያ ለሐበረው ተቃሪር፣ እትሊ ወክድ እሊ ላኪን፣ እት ሐድ 10 ምእተይት ክምሰል ሀጎጌት ለአፍህሞ። እብ ጀህት ብዕደት ፈረንሳ፣ እት ረአስላ እት ሐንቴ እስትዕማራ ለዐለያ ድወል አፍሪቃ እብ ድግማን ሲያሳት እስትዕማር እግል ተአስብቅ ወክዙን አርዛቅ እግል ትዝመት ወድዩ ለህሌት ወራታት ዐዳዋት ገባይል ክምሰል ኬለመዩ መሐልሊን ሲያሰት ሸርሖ። ርኢስ ማክሮን እላ ዝያረት እላ ሰጅል ለሀላ፣ መጥመጦርላ ወዚር ካርጅየት ሩስያ ሰርጌ ላቭሮቭ እት አርበዕ ደውለት አፍሪቃ ወድያ ለሀላ ዝያረት ምን ገአት፣ እግላ እብ ቀድየት ሸፍ ዩክሬን እት ፍንጌ ሩስያ ወድወል ምውዳቅ ጸሓይ ክልቅት ለህሌት መትሐዋራር ለለርኤ ክምቱ ልትሐበር። ሐቆ ምስር ወጀምሁርየት ኮንጎ፣ አስክ ኡጋንዳ ወኢትዮጵያ ለአሳፍር ወዚር ላቭሮቭ፣ ዐዱ እብ ሰበብ ሐርብ ዩክሬን፣ መነዕ ድወል ምውዳቅ ጸሓይ ዕንቁፍ ለሀላ ወጀዶት አካል ወቅርጡጥ እግል ለአትሐሶሴ ክምሰል ትከድም ቱ ለሸርሐ። መጅልስ ህንድ እተ ሐልፋ ሳምን እታ ወደዩ ሕርያን ዝያድ 64 ምእተይት ክርን እንዴ ረክበት ርኢሰት እንዴ ገአት ለአትሐሬት ድሮፓዲ ማርሙ እት ዮም 25 ጁላይ ቀሰም ከሬት። ወለት 64 ሰነት ርኢሰት ማርሙ ሰልፍየት ርኢሰት ቀባይል ህንድ ክምሰልታ ልትሐበር። ርኢሰት ሞርሞ እተ አስመዐታ ከሊመት፣ ባጽሐታ ለህሌት ሺመት እግል ብዝሓት እት መንበሮ ድሁር ወላ ተሀመሻ ሙጅተማዕ እግላ ልትረከበ አዋልድ አንሳት አትናያት ዐቢ ክምቱ ሸርሐት። መትሐራይ ናይ እላ ርኢሰት ሐዳስ እግላ እት ሰልጠት ለሀላ ሕዝብ BJP ሰዳይት ዛይደት ክምሰልታ ልትሸራሕ። እት ህንድ ቀባይል ውላድ ዐድ ሐድ 9% ናይላ 1.4 ቢልዮን ብዝሐ ሸዐብ ከምሰል ወክሎ ልትአመር። ሓይሳም ምተቅበለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ዮም እት መራክዝ ፍሑሳት ላቦራቶሪ በገአ ፍሑሳት 22 መዋጥን ቫይረስ ኮሮና ጸንሐ ዲቦም። እት ምዴርየት ዐዲ ቀየሕ መሐገዝ መደርሲን ሐል ክም ረክባ ትሸረሐ። መሕበር ወጠን ሸባብ ወደረሰ ኤረትርያ ናይ ሰር ሰነት ጌማም ወራታት ወደ። ኢራን አሜሪካ እግል እትፋቅ ነወዊ እት ብቆት ከረ ህሌት እንዴ ትቤ አትዐገበት። ርኢስ ፈረንሳ እት ሰለስ ደውለት ምውዳቅ ጸሓይ አፍሪቃ ዝያረት ወደ ሀላ። ርኢሰት ሐዳስ ህንድ እት ዮም 25 ጁላይ ቀሰም ሜርሒት ከሬት። ከሓይሳም ምተቅበለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ።